ဢၢဝ်ႈ မိူဝ်ႈၼႆႉ ႁဝ်းၵေႃႈ ၸႂ်ႉသွင်လေႃးမႃးၼႆႉၶႃႈ။ လႆႈပႃၸူႇ ပႃလုၵ်ႈ ပႃလမ် ပႃယဵၼ် ႁဵတ်းၼၼ်ၼႃႇ။ ၼမ်ၵေႃႈ ဝၢင်းၵေႃႈ သွင်လွင်ႈၼႆႉ မီးႁႃႈသွင် ပႃလႆႈၶႃႈၼႃႇ။ ပေႃးဝႃႈ ၾူၼ်တူၵ်းတင်းဝၼ်း ပႃလွင်ႈသွင်လေႃး ၸႂ်ႈၸႂ်ႈမိူၼ်ၼႃႇ။ တူၺ်းၸွမ်းၵၼ်ဝႃႈ မီးပႃလၢႆလၢႆ။ ဢဝ်လုၵ်ႈၶမ်းယဵင်ႈ ဢဝ်လုၵ်ႈ ပႃလုၵ်ႈ ဢူဝ်ႈ ဢၢႆႈပႃႁဝ်း မိူဝ်ႈၼႆႉ ၶႂ်ႈလႆႈပႃၸူႇၼမ်မႄႈၼႃႇ။ ပႃလုၵ်ႈၵေႃႈလႆႈတူဝ် ယဝ်ႉၵေႃႈ တေပဵၼ်ပႃလမ်။ ၶၢဝ်းလဵဝ် ၶၢႆၶဝ် ပႃလုၵ်ႈပႃလမ် ၵၢင်ဝၼ်းၼမ် ဢဝ်မႃးဝႆႉၸၢမ်းၸၢမ်းၼႆႉၼႃႇ။ ဢၼ်ၼၼ်ႉၼႆႉ သင်ၶႂ်ႈလွင်ႈၼမ်ပႆၼေႃႈ။ ဝႃႈၾူၼ်မႃးတင်းဝၼ်း ဝႃႈၼႆႉ ၼမ်ႉယႂ်ႇ ပႃယူႇၼႂ်းၼႃးၼႃႇ ၶဝ်ၶိုၼ်းလူင်း ပႆၵေႃႈလႆႈပႃး။ လိူၵ်ႈၶွႆပႅတ်ႈၼႃႇ။ သင်ဝႃႈ သွင်လေႃးၼမ်တႄႉ ယွမ်းၸွႆႈဝႃႈၼႆၼႆတႄႉ ပေႃးဝႃႈၼႆ မီးႁႃႈသွင်ၼႆၼႃႇ။ မႂ်ႇသုင် တီႈၵေႃႉတီႈသဵင်ႈႁဝ်း မိူဝ်ႈၼႆႉ ႁဝ်းတေမႃးႁဵတ်းပႃၸူႇဢႅပ်ႇၼႃႇ ၼႆႉ ႁဝ်းၵေႃႈၸႂ်ႉသွင်လေႃးမႃးလႄႈ ပႃၸူႇမႃးၼႆႉလႄႈ တေမႃးၵိၼ်ပႃၸူႇဢႅပ်ႇ ၵေႃႈတေမီးပႃလုၵ်ႈၽူင် သူၼ်ႇဢၼ်ၼႆႉ သမ်ႉပဵၼ်ၶိူင်ႈမၼ်းၼႃႇ ၶိူင်ႈမၼ်း ၽၵ်းမီႇႁေႃ ၽၵ်းမီႇၶၢဝ်ၼႃႇ ဢၼ်ၼႆႉ ႁဝ်းတေႁွင်ႉၽၵ်းမီႇၶၢဝ် ႁဝ်းတေႁွင်ႉၽၵ်းမီႇႁေႃ ဢၼ်ၼႆႉ သမ်ႉပဵၼ်ၽၵ်းမီႇလႅင်ၼႃႇ ၵဵဝ်ႇၶၼ်လႆႈမႃးထႅင်ႈ ၸႃႉႁၢမ်ႈ ဢဝ်ၽိတ်ႉလိပ်း ဝႂ်ယိူမ်ၼႃႇ ဝႂ်ယိူမ် ဢၼ်ၼႆႉ ၶႃႈၶဵဝ်ႈ ၼႆႉ မႃးသႂ်ႇၶိူင်ႈၼႃႇ။ ပႃဢႅပ်ႇၼႆႉ သႂ်ႇၶိူင်ႈၼမ်ၼမ်ၼႆႉ ၵျၢင်ႉၼႃႇ ၵိၼ်မိူတ်ႈၼႃႇ။ ပေႃးဝႃႈမီးၶိူင်ႈၼႆၼႆႉ ပေႃးဝႃႈၼႃႇ ဢဝ်လႆႈသႂ်ႇပၼ်ႁူဝ်မီႇၼမ်ၼမ်။ မိူဝ်ႈဝႃးၼႆႉ ၾူၼ်တူၵ်းတင်းဝၼ်းၼႃႇ ဢဝ်လႆႈႁၢင်ႈသွင်လေႃးဝႆႉ သမ်ႉၶႂ်ႈလွင်ႈၼမ်ဝႆႉၼၼ်ႉလႄႈ။ ၶိူင်ႈလႆႈပၢင်လႆႈ ၶႂ်ႈၶိုင်ၵၼ်ၼႃႇ။ သူၼ်ႇၼၼ်ႉလႄႈ သမ်ႉပဵၼ်ဝႂ်ယိူမ် ဢၼ်ၼႆႉႁွမ်ၼႃႇ။ မၼ်းမီးၼိူဝ်ႉမီးပႃလႄႈ ႁဝ်းလဵၼ်ႈပႃလႄႈ ပေႃးႁႃဝႂ်ယိူမ်ၼႆႉ တိုၼ်းလႆႈသႂ်ႇၽဵဝ်ႈ။ ႁဝ်းလႆႈသႂ်ႇၸိူင်ႉၼႆၵေႃႈၶႃႈၼႃႇ ပႃဢႅပ်ႇတႆးၵေႃႉၶဝ် လႆႈသႂ်ႇမႃးလၢႆလႄႈ ဢမ်ႇႁူႉၶႃႈၼႃႇ။ ဢၼ်ၼႆႉ ၽၵ်းၸႃႉႁၢၼ်ၵေႃႈ ဢႅပ်ႇၼႃႇ ပႃဢႅပ်ႇလႆႈလႄႈ ဢမ်ႇမီးလႄႈ ဢမ်ႇပေႃးၶိုၵ်ႉၼႆၶႃႈၼႃႇ ၽၵ်းၸႃႉႁၢၼ်ၼႆႉ ၶိုၵ်ႉလႄႈ သႂ်ႇပႃဢႅပ်ႇ။ ၼႆႉ မၼ်းပႆႇသဵင်ႈ ၸၢင်ႈၵူႈ ဢၼ်ၼႆႉ သမ်ႉမႃးၽၵ်းမီႇႁေႃ ႁဝ်းလႆႈႁွင်ႉၽၵ်းမီႇၶၢဝ်ၶႃႈၼႃႇ ၶွင်ၵေႃႉလႆႈႁွင်ႉၽၵ်းမီႇႁေႃ။ ဢၼ်ၼႆႉၵေႃႈ ၶၼ်လႆႈၶႃႈ ပႃဢႅပ်ႇလႆႈလႄႈ မၼ်းတိုၼ်းတႅပ်းၼႃႇ။ လႆႈပႃဢႅပ်ႇၼႆႉ ႁဝ်းလူဝ်ႇလႆႈသႂ်ႇပၼ်ၶိူင်ႈတီႈၸေး ဝႃႈ မၢၵ်ႇၽိတ်ႉၽဵတ်း ၶိူဝ်းၸဵမ်ယိပ်းၼႃႇ သင်ၵေႃႈၶိုၼ်း ဝႃႈၶိူင်ႈၸၢင်ႈၼႆႉ မၢၵ်ႇၽိတ်ႉၽဵတ်းၼႆႉ မၼ်းၶိုၼ်းၶႃႈ။ ၽၢႆႇၽိတ်ႉၵေႃႈ ႁဝ်းလႆႈသႂ်ႇၼႆႉ။ ၼႆႉ ပေႃးၶႃႈၼႃႇ ၶႃႈမႃးၽိတ်ႉၽွင်ႈၽုၵ်ႇၼႆႉထႅင်ႈ။ ၽိူမ်ႉပၼ်သီၶႃႈ လႅင်သွင်ဢေႃႈ။ ပႃဢႅပ်ႇၼႆႉ ပေႃးဝႃႈၽိူၵ်ႇၵလၢၵ်ႇၼႆႉ မၼ်းတေၸၢင်ႈဝၢၼ် မၼ်းလူဝ်ႇလႆႈလႅင်ၸွင်ႇဝၢင်းၼႃႇ။ ၸွင်ႇဝႃႈမီးလႆႈ မၢၵ်ႇၶိူဝ်သူမ်ႈထႅင်ႈၼႃႇ တိုၵ်ႉၼႃႇ မၢၵ်ႇၶိူဝ်သူမ်ႈမီးၶႃႈ ႁဝ်းၼႆႉ မၼ်းႁႃယၢပ်ႇၼေႃႈ။ ဢေႃႈ မၢၵ်ႇၽိတ်ႉႁဝ်း ၵမ်းၼႆႉ ႁဝ်းတေမႃးသႂ်ႇၶိူင်ႈၼႃႇ။ ဢၼ်ၼႆႉပဵၼ်ၽွင်ဝၢၼ် ႁဝ်းႁွင်ႉၼမ်ႉပႃ ၽွင်ႁွင်ႉၽွင်ဝၢၼ် ၽွင်ၼမ်ႉပႃ သႂ်ႇတူၺ်းတူၺ်း သႂ်ႇႁႂ်ႈၸပ်းၼႃႇ ပေႃးဝႃႈမၼ်းၸၢင်ႈလႆႈ မၼ်းတိုၼ်းပဵၼ်လၢႆမၼ်းယူႇဢႃႈ။ ပေႃးဝႃႈႁဝ်းဢႅပ်ႇပႃၼႆႉ ၼမ်ႉတူၵ်း။ ဢၼ်ၼႆႉသမ်ႉပဵၼ်ၵိူဝ် ၵိူဝ် သႂ်ႇႁႂ်ႈဢိတ်း ယဝ်ႉၵေႃႈ ထူဝ်ႇၼဝ်ႈ ထူဝ်ႇၼဝ်ႈၼႆႉၵေႃႈ လွတ်ႈလႆႈၶႃႈၼႃႇ ၶဝ်ပဵၼ်တႆး လႆႈၵိၼ်ထူဝ်ႇၼဝ်ႈၼႆႉ သၢၼ်းပေႇပုၵ်ႉၼႃႇ သႂ်ႇၵပ်းထူဝ်ႇၼဝ်ႈ ယဝ်ႉၵေႃႈ မႃးထႅင်ႈ ဢယွင်ႇ သႂ်ႇပၼ်ၽွင်မီးၼိုင်ႈ ၼင်ႇႁိုဝ် သမ်ႉပေႃးတေလိူင်ၵႅပ်ႈ လဝ်ႈတၢႆ လႄႈၵေႃႈ လႅပ်ႈဝၢၼ်ၼႆႉၼႃႇ သႂ်ႇၼမ်ၼႃႇ တီႈၵေႃႈ လႆႈၵေႃႈ မဵၼ်ယူႇၼႃႇ ပေႃးတၼ်းတၼ်း သႂ်ႇၼမ်တႄႉတႄႉလႆႈ ၵေႃႈမီးၸဝ်ႈမိၼ်း ဢဝ်ၼႆႉ ႁဝ်းတေမႃးၼူတ်ႈ ႁႂ်ႈၶဝ်ၵၼ် ပႃၸူးၵေႃႈ ပဵၼ်ဢဝ်တီႈၵႃႈ ဝၢၼ်တီႈၼႆႈၼႃႇ။ ဢႅပ်ႇပႃၼႆႉ မၼ်းလူဝ်ႇလႆႈၶိူင်ႈၼမ် ပေႃးၶိူင်ႈဢေႇတႄႉ မၼ်းၸင်ႇဝၢၼ်ဢႃႈ၊ မၼ်းဝၢၼ်တီႈပႃ မၼ်းဝၢၼ်တီႈၶိူင်ႈ။ ၼႃႇ ဢဝ် မၼ်းၵေႃႈယင်းမီး ယဵပ်ႉၼႆႉၼႆႉ တေပဵၼ်သွင်ယဵပ်ႉဢဝ်ၼႃႇ။ သင်ဝႃႈမီးၽၵ်းမီႇၽၵ်းၵီႈလႄႈ ဢဝ်ဝႃႈၽၵ်းၵီႈမႃးသႂ်ႇထႅင်ႈ ႁႅင်းၶိူဝ်းၼႃႇ။ ဢဝ်ၶၢဝ်ႇၼႃႇ သမ်ႉမီးဝႃႈ ၽၵ်းမီႇၽၵ်းၵီႈ။ ၼႆႉၼႃႇ ၼႃႈတႃပႃဢႅပ်ႇၶဝ်တႄႉ ၸွင်ႇလႅပ်ႈဝၢၼ်ႁႃႉ။ ၸိမ်းတႄႉ ၸိမ်းဢေႃႈ ဢူဝ်ႇၶေႇ လႅပ်ႈထုၵ်ႇဢေႃႈၼႃႇ။ ၼႆႉ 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 ၶိူင်ႈ ၼႆႉၵေႃႈ တေမႃး ႁေႃႇၼႂ်းတွင်ႇ ႁေႃႇၼႂ်းတွင်ႇယဝ်ႉ ဢဝ်လုၵ်ႈၶူဝ်းသႂ်ႇၼမ်ႉတူႇၼႆႉ ၶၼ်ထိုဝ် တွင်ႇၵေႃႈလဵၵ်ႉ ဢူဝ်ႈ မၼ်းဢရႆႉ ပႆႇယၢပ်ႇၼႃႇ မီးၶႅဝ်ႈမႅတ်ႉတွင်ႇၼႃႇ။ ပေႃးလိူဝ်ဢႅပ်ႇယႂ်ႇၼႃႇ ဢႅပ်ႇယႂ်ႇၼႆႉ မၼ်းၼႃႇသုၵ်ႉ မၼ်းတွင်းမႆႈၶဝ်ႈ မၼ်းၼႅၼ်ႈၼၼ်ႉ။ ၼႃႇ ဢႅပ်ႇလႆႈယဝ်ႉ။ ႁူဝ်ႉ ပႃးႁိုဝ်ယင်း ၼႆႉသဵင်ၵဵင်ႇ တုတ်ႉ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 မႃးၵေႃႈ မိူဝ်ႈၵေႃႈ။ ၵဝ်တိုၵ်ႉမီးလႆႈသူၼ်လႄႈ။ ဢမ်ႇႁွင်ႉ။ ပဵၼ်သင်။ မၼ်းႁူႉယူႇ။ လဵပ်ႈလွႆး သွင်ဢႅပ်ႉ ပႃႇတူႇဢႅပ်ႉႁဝ်း။ ထႃႈထုၵ်ႇၸႂ် ၶလိပ်ႉၼႆႉၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး ပၼ်ၼမ်ၼမ်ၶႃႈၼႃႈ။ မႂ်ႇသုင်ၶႃႈ။ ထူပ်းၵၼ်မႂ်ႇ ၼႂ်းၶလိပ်ႉဝီႇတီႇဢူဝ်ႇမႂ်ႇၼႃႈ။ မႂ်ႇသုင် မႂ်ႇသုင်။ ၽႂ်သုၵ်းဢဝ် ၵမ်းၼႆႉလႄႈ ဢဝ်လႄႈ မႃးၵိၼ်တူၺ်း ပႃႇဢႅပ်ႉ ပႃႇၸူႇဢႅပ်ႉ ပႃႇၸူႇဢႅပ်ႉ။ တူၺ်းလႄႈ တူၺ်းလႄႈ ယင်းလဵဝ် ပၢၼ်ႁႃႉ ပႃႇၸူႇဢႅပ်ႉၶဝ်ၼႆႉ။ ပႃႇလုၵ်ႈဢၼ်ၼၼ်ႉ ပႃႇလုၵ်ႈတူဝ် ပႃႇၸူႇၶဝ် ဢမ်ႇလႆႈသႂ်ႇဝႃႈ ဢမ်ႇလႆႈသႂ်ႇ။ ႁႃႉ။ ဢမ်ႇလႆႈသႂ်ႇ။ ဢမ်ႇၵႄႈဢႃႈ။ မၼ်းလႆႈႁၢင်ႈသူလၢတ်ႈဢဝ်လႃႈ ႁၼ်လႆႈသႂ်ႇလၢတ်ႈ။ မႃး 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 ဢေႈ ၵိၼ်ပႃႇၸူႇယဝ်ႉ။ ၵိၼ်ၸႅင်ႈလႄႈ။ ၸမ်ႉလိူဝ်။ ၸႂ်ႈဝႃႈ ၵႂႃႇၵိၼ်ပႃႇၸူႇဢႅပ်ႉ တမ်ႈပွႆႇၵေႃႈ ထၢႆႇလူင်းၼႂ်းၾဵတ်ႉဝႃႈ ၸႂ်ႈမၼ်းႁၼ်။ ဢဝ်ပိၵ်ႉၶိုင်ႈၼႆႉၼႃႇ ၸၢမ်းတူၺ်းပႃႇလုၵ်ႈၼိုင်ႈၵွၼ်ႇ။ ထၢႆႇလႆႈဝႃႈ တူၺ်းလႄႈ။ လႆႈတူၺ်း။ မၼ်းပဵၼ်သင်ဢေႈ။ ၶိူင်ႈတဵမ်။ မွၵ်ႈမီးၼၼ်ႉၵေႃႈ ထၢႆႇလႆႈလႃႇ။ ထၢႆႇလႆႈ။ ဝႆႉၵေႃႈ ႁႂ်ႈတူၺ်း လဵဝ်ၵႂႃႇ ႁႂ်ႈဝႆႉ။ ဢၼ်ၼႆႉ ႁႂ်ႈလူဝ်ႇသဵၵ်ႇၸုမ်းၼမ်ၼႃႇ။ ၼႆႉဝႃႈၼႆႉၼႃႇ။ မၢၵ်ႇၽိတ်ႉ။ ဢူဝ်ႈ ပိူၼ်ႈယိုဝ်းၵႂႃႇ။